ଇଟା ସେ ଅମରି ଫୁଲ କଲର ନାଇଁ କି? ଅମରି ଫୁଲ କଲର। ରେଟ୍ ବି ବହୁତ କମ ଅଛି। ଇ କଲର ବି ବହୁତ ବଢିଆ ଲାଗୁଛେ, ଡିଜାଇନ ବି ବହୁତ ବଢିଆ ଅଛି ଦେଖୁନ୍। କାଲି ଜଣେ ଯାଇଥିଲା, ପୁରା ଅରିଜିନାଲ ବୋଲୁଥିଲା କି। ଇଟା ଦେଖଲେ କି? ହଁ। ବ୍ଲାଉଜ ପିସ୍ ୱାର୍କ ପୁରା ସେ ବଡି ଡିଜାଇନ ର ବଡି ଡିଜାଇନ ଫୁଲ ସାଙ୍ଗେ ଅଛି। ଫୁଲ ସାଙ୍ଗେ ଅଛି। ରେଟ୍ ଶୁନଲେ ବି ଚମକି ପଡବେ ଇଟା। ଯେତକି ପିସ୍ ଆନଲେ ବି ଆମର ନାଇଁ ପଡବାର ଇଟା। ଏଇ କଲରଟା, ଇଟା ସବେ ମାଗୁଛନ୍ ଇଟା। ଇଟା? ଇଟା କୋଣାର୍କ ଅଛେ, ଆଉ ଇଟା ନର୍ତ୍ତକୀ ଉପରେ ନାଚୁଛନ୍ ଇଟା। ଇଟା ସେ କଟନ ପାଟ ବାଗିର ଲାଗୁଛେ ଦେଖ। ପୁରା ଅରିଜିନାଲ ପାଟ ମିତାଲ ପୁରା ଲାଗୁଛେ ଦେଖ। ପୁରା ଅରିଜିନାଲ ପାଟ ହିଁ ବଲବି, ଲେକିନ ମିକ୍ସ ହେ। ଇଟା ହାଫ ହାଫ ପେରେ ପେରେ ରେ ଅଛେ ନା, ଇଟା ସେ ବଡ ଶାଢୀ ମିତାଲ ପୁରା ଡିଜାଇନ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ପ୍ରୀତମ ମେହେର ସମ୍ବଲପୁରୀ ଶାଢୀ ସେଣ୍ଟର ନିକେ। ଆଜ୍ଞା, ନମସ୍କାର। ମୋର୍ ନାଁ ସଞ୍ଜୟ କୁମାର ମେହେର ଆର୍ ମୋର୍ ମିସାଇର ନାଁ ହଉଛେ ସୁକାନ୍ତି ମେହେର। ଇଟା ଆମେ ସମ୍ବଲପୁରୀ ଶାଢୀ ଇଟା ଆଜି ଦେଖାମା। ଆମର୍ ଗାଁଟା ହଉଛେ ରେମଣ୍ଡା କୁଷ୍ଟାପଡ଼ା, ଡିଷ୍ଟ୍ରିକ୍ଟଟା ବରଗଡ଼ ଏ, ନିୟର ୟୁକୋ ବ୍ୟାଙ୍କ। ଆପଣ ଯେନ୍ ବାଟେ ବି ସମ୍ବଲପୁର ବାଟେ ଆଇଲେ ବି ଆପଣ ଆମର୍ ଇନକେ ଆସୁନ୍, ଛକ୍କେ, ଆମର୍ ଦୁର୍ଗା ମଣ୍ଡପ ଛକ୍କେ ଆମକୁ ଫୋନ କରୁନ୍। ବରଗଡ଼ ବାଟୁ ଆସଲେ ବି ଆମର୍ ସମଲେଇ ମନ୍ଦିରକେ ଆସୁନ୍, ଆମକୁ ଫୋନ କରୁନ୍, ଆମେ ନିଜେ ରିସିଭ କରି ଯିମା। ଆର୍ ଖାଲି ଘରକେ ଥରେ ଭିଜିଟ କରୁନ୍, କେନ୍ତା ଜିନିଷ ମାନେ ଅଛେ, କେନ୍ତା କ୍ୱାଲିଟି ଅଛେ ଯେ। ପୁରା ବାରି ବାରି ନେଇ ପାରବେ। ବାରି ବାରି ନେଇ ପାରବେ। ଇନୁ A two Z ସବୁ ଟାଇପ ର ଶାଢୀ ମିଲି ଯାଉଛେ, ସବୁ ମିଲିଯିବା। ପୁରା ଆଫୋର୍ଡେବଲ ପ୍ରାଇସ୍। ସବୁ ଏକ ନମ୍ବର ପ୍ରାଇସ୍ ରେ ମିଲବା, ଆପଣ କାହିଁ ନାଇଁ ସେଟା ପାଇ ପାରବେ। ଖାଲି ଘରକେ ଥରେ ଭିଜିଟ କରୁନ୍। ଖାଲି ଘରକେ ଥରେ ଭିଜିଟ କରୁନ୍। ଆମର ସବୁ ଭେରାଇଟି ଶାଢୀ ମିଲବା, ଆମର 1400 ରୁ ଆରମ୍ଭ ହେଇକରି, ଏଟା 1400 ରୁ ଆରମ୍ଭ ହେଇକରି ଆମର 27,000 ତକ ଅଛି। 27,000 ତକ। 27,000। ଏଇଟା ଦେଖୁନ୍, ଏଇଟା ଷ୍ଟାର୍ଟ ହେଇଗଲା, ଦେଖୁନ୍, ଏଇଟା 1400 ଟଙ୍କାରୁ। 1400 ଟଙ୍କାରେ। ଏଇଟା ଏମ୍ବ୍ରଏଡରୀ କାମ ଅଛି ନା? ଏମ୍ବ୍ରଏଡରୀ କାମ ଅଛି, ବ୍ଲାଉଜ ପିସ୍, ଏଟା ମାଛ ବର୍ଡର ର ଅଛି। ମାଛ ବର୍ଡର, ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ବ୍ଲାକ୍ କଲର ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା, ଏଇଟା 1400 ଟଙ୍କାରେ। 1400 ଟଙ୍କା। ସବୁ କଲର ମିଳିଯିବା। ଏଇଟା କଲର ଅପସନ ରେ ଆସି ଯାଉଛି। କଲର ଅପସନ ରେ ଆସି ଯାଉଛି। ଦେଖୁନ୍, କଲର ଅପସନ ରେ ଏଇଟା ଆସି ଯାଉଛି। ଦେଖୁନ୍, ଗ୍ରୀନ କଲର, ଏଇଟା ହଉଛି ମଠା କଲର ରେ, ରେଡ କଲର, ସବୁ କଲର ଆସିଯିବା। ତାର ବାଦ ଦେଖିଦେମା ଆମେ। ଦେଖ। ଏଇଟା ଗୋଟେ ଆସିଗଲା, ଏଇଟା ସପ୍ଟା ଡିଜାଇନ ରେ ନା? ଏଇଟା ସପ୍ଟା ଡିଜାଇନ ରେ। ଏଇଟା ଆସିଗଲା ଫୁଲ ସପ୍ଟା ରେ ଅଛି। ଫୁଲ ସପ୍ଟା ରେ ଅଛି। ଏଇଟା ଗୋଟେ ବହୁତ ବଢିଆ ଲାଗୁଛି, ସିଙ୍ଗଲ ବର୍ଡର ରେ ଅଛି, ଫୁଲ ସପ୍ଟା। ଆଉ ଏଇଟା ହଉଛି ତାର ଆଞ୍ଚଲଟା, ଏଥିରେ ବ୍ଲାଉଜ ପିସ୍ ଆସୁଛି? ଏଥିରେ ବ୍ଲାଉଜ ପିସ୍ ନା ଆସେ। ଇ ସପ୍ଟାର ଲାଗି ନାଇଁ? ସପ୍ଟାର ଲାଗି ନା ଆସେ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଟା 5200। 5200 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ତାର କଲର ଅପସନ ରେ ଆସି ଯାଉଛି। ଆସି ଯାଉଛି। ଏ ତାର କଲର ଅପସନ ରେ ଆସି ଯାଉଛି। ଯାହାକି ଯେନ୍ଟା ଭଲ ଲାଗୁଛେ, ଟିକ୍ ଚିହ୍ନା ମାରି କରି ଜଲଦି ଜଲଦି ହ୍ୱାଟ୍ସଆପ ନମ୍ବର ଯେନ୍ ଫ୍ଲେକ୍ସ ଅଛି, ହେନୁ ଜଲଦି ଜଲଦି ଅର୍ଡର କରୁନ୍। ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛି। ଏଟା ବଡ ଧଡ଼ି ଅଛି ଦେଖୁନ୍। ଏଟା ବଡ ଧଡ଼ିରେ ଆସିଗଲା। ବଡ ଧଡ଼ିରେ ଆସିଗଲା। ଏଟା ଫୁଲ ବଡି। ଏଟା ବଡିଟା, ଫୁଲ ବଡିଟା ଅଲଗା ଅଛି। ଏଟା ଗୋଟେ ପୁରା ୟୁନିକ ଡିଜାଇନ ଅଛି। ଏଟା ୟୁନିକ ଡିଜାଇନ ଅଛି। ଆଞ୍ଚଲ। ଏଥି ବ୍ଲାଉଜ ପିସ୍ ବି ଆସବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି। ଏଥି ବ୍ଲାଉଜ ପିସ୍ ଆସୁଛି। ଦେଖୁନ୍, ଏଇଟା ସପ୍ଟା ଶାଢୀ ହେଲେ ବି ଏଥି ବ୍ଲାଉଜ ପିସ୍ ଆସି ଯାଉଛି। ରେଟ୍ ବି ବହୁତ କମ ଅଛି, ମାତ୍ର 5500 ଟଙ୍କା ଅଛି। 5500 ଟଙ୍କାରେ। 5500। ଦେଖୁନ୍, ରେଟ୍ ଦେଖୁନ୍, ଶାଢୀ ଦେଖୁନ୍, କ୍ୱାଲିଟି ଦେଖୁନ୍। ଥରେ ପ୍ରୀତମ ସମ୍ବଲପୁରୀ ଶାଢୀ ସେଣ୍ଟର କେ ଭିଜିଟ କରୁନ୍, ଆପଣ ମାନେ ବାରି ବାରି ନେଇ ପାରବେ। ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ଗୋଟେ ୟୁନିକ ଡିଜାଇନ, ସିଙ୍ଗଲ ବର୍ଡର ରେ ନା? ସିଙ୍ଗଲ ବର୍ଡର ରେ। ମଠା କଲର ଅଛି ଆଉ ମେରୁନ କଲର ରେ ଏଇଟା ଅଛି। ପୁରା କେତେ ଫାଇନ କାମ ହେଇଛେ ଦେଖୁନ୍। କାମ ତ ପୁରା ସବୁ ଶାଢୀର ଫାଇନ ଅଛି। ଏଇଟା ହଉଛି ଦେଖୁନ୍ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇ ତାର ପ୍ରାଇସ୍ ଟା କେତେ ରହୁଛି? 5200 ଟଙ୍କା ଅଛି। 5200 ଟଙ୍କାରେ ଏଇଟା ଆସି ଯାଉଛି। ଲାଇଟ କଲର ରେ। ଲାଇଟ କଲର ଏଇଟା ଅଛି। ଲାଇଟ କଲର ରେ ବହୁତ ବଢିଆ କଲେକ୍ସନ ଟେ ଆସିଗଲା। ଏଇଟା ହଉଛି ଦେଖୁନ୍ ଫୁଲ, ଏଇଟା ହଉଛି ଆଞ୍ଚଲଟା ତାର। ଝୁଟି ଡିଜାଇନ ରେ। ଏଥିରେ ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି। ଆଉ ଏତାର ଫୁଲ ବଡିଟା ଟିକେ, ଏଇଟା ବ୍ଲାଉଜ ପିସ୍ ଆସିଗଲା। ଆଉ ଏତାର ଫୁଲ ବଡିଟା ଦେଖିଦଉନ୍। ଆଉ ଏତାର ପ୍ରାଇସ୍ ଟା କେତେ ରହୁଛି? 4100 ଟଙ୍କା ଅଛି। 4100 ଟଙ୍କାରେ ଆସି ଯାଉଛି। ସବୁ ମିକ୍ସ କରିକି ଦେଖମା ନେ, ମିକ୍ସ। ସବୁ ମିକ୍ସ, ହଁ, ସବୁ ମିକ୍ସ ଦେଖମା। ସବୁ କିସମଟା ଦେଖମା। ଏଇଟା ଗୋଟେ ବହୁତ ବଢିଆ କଲେକ୍ସନ। ଏଇଟା ବି ସବୁବେଲେ ଚାଲିଥିସି ନାଇଁ କେ? ଏ କଲର ସବୁବେଲେ ଚାଲିଥିସି। ଏଇଟା ଚାରଟା ବି ଆମର ପାଖେ ଅଛି, ଯେ ଚାର ପିସ୍ ନେବେ ବୋଲେ ବି ଏକାଥରେ ମିଲି ପାରବା। ମିଲି ପାରବା। ଦେଖୁନ୍, ଏଇଟା ମେସାର ଏସାର ସବୁଥିର ଲାଗି ବହୁତ ବଢିଆ କଲେକ୍ସନ ଟେ ଅଛି। ଏଇଟା ହଉଛି ଆଞ୍ଚଲଟା, ଝୁଟି ଡିଜାଇନ। ପିସ୍ ବି ଅଛି। ଏଟା ଚାର ପିସ୍ ମିଲି ପାରବା। ଏଟା ଚାର ପିସ୍ ବି ମିଲି ଯାଉଛି। ମାତ୍ର 4500 ଟଙ୍କା ପଡୁଛି। 4500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଗୋଟେ ଡିଜାଇନ ସେମ କଲର ପୁରା ଚାର ପିସ୍ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ବି ବହୁତ ବଢିଆ ଚାଲସି ଶାଢୀଟା। ଆଉ ତାର ବି କଲର ଅପସନ ଆସି ଯାସି ନା? ହଁ, ତାର ବି କଲର ଅପସନ ଆସି। ଆମର ପାଖେ ଏଇଟା ଗୋଟେ ଅଛି। ଆମର ପାଞ୍ଚ ପିସ୍ ଥିଲା, ସବୁ ବିକି ଦେଲୁ ନା। ଏଇଟା ଆଞ୍ଚଲଟା ଛୋଟ ଛୋଟ ଫୁଲ ଡିଜାଇନ ଅଛି। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛି? 3800 ଟଙ୍କା। 3800 ଟଙ୍କାରେ ଆସି ଯାଉଛି ଏଇଟା। ଲାଇନିଂ ଅଛି ନେ? ଆଉ ସବୁ ଲାଇନ ଭିତରେ ଏଇଟା ଅଲଗା ଅଲଗା ଡିଜାଇନ ଅଛି। ଅଲଗା ଅଲଗା, ସବୁ ଅଲଗା ଅଲଗା ଡିଜାଇନ ଅଛି। ଏଇଟା ଅଛି ଦେଖୁନ୍, ଏଇଟା ଛୋଟ ଛୋଟ ଲାଇନ, ଏଇଟା ମିଲନ ସପ୍ଟା ଉପରେ ଅଛି, ଛୋଟ। ମିଲନ ସପ୍ଟା ଉପରେ ଅଛି। ଏଥି ବି ବ୍ଲାଉଜ ପିସ୍ ମିଲିଯିବା। ଛଅ ଲାଇନ ମିଲନ ସପ୍ଟା ଦେଇଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛି? 4500। 4500 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଏଇଟା ରାଉଣ୍ଡ ଟେରାକୋଟାରେ ଅଛି ନା? ରାଉଣ୍ଡ ଟେରାକୋଟାରେ ଅଛି। ଆଉ ଏଇଟାର ପ୍ରାଇସ୍ ଟା କେତେ ରହବା? ଏଇଟାର ପ୍ରାଇସ୍ ଟା 4500 ଅଛି। 4500 ଟଙ୍କାରେ। 4500। ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ବ୍ଲାଉଜ ପିସ୍ ଅଛି। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି ଏଥିରେ। ଏଇଟା ହଉଛେ ଫୁଲ ବଡିଟା, 4500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ସପ୍ଟା ଡିଜାଇନରେ ଦେଖୁନ୍, ପୁରା ୟୁନିକ୍ ଡିଜାଇନଟେ ଆସିଗଲା। ଏଇଟା ହାଫ ହାଫ ପେରେ ପେରେ ଅଛେ ନା? ହାଫ ପେରେ ପେରେ ଅଛେ। ହାଫ ହାଫ ପେରେ ପେରେ ଅଛେ। ସପ୍ଟା ଡିଜାଇନ ଯାହାକେ ପସନ୍ଦ ଦେଖୁନ୍, ସପ୍ଟା ଡିଜାଇନ ପ୍ଲସ୍ ପେରେ ପେରେ ଡିଜାଇନ ଯାହାକେ ପସନ୍ଦ, ବହୁତ ବଢିଆ କଲେକ୍ସନ ଏଇଟା ଅଛେ। ଏଇଟା ହଉଛେ ଆଞ୍ଚଲଟା ଝୁଣ୍ଟି ଡିଜାଇନରେ ଅଛେ। ଆଉ ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସଟା କେତେ ରହୁଛେ? ଏଇଟା 5500 ଅଛେ। 5500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ବି ସପ୍ଟା ଡିଜାଇନରେ ଆସିଗଲା ନା? Maroon colour. ଏଇଟା ଲାଇନିଂ ଲାଇନିଂ ପଡ଼ିଛେ। Lining lining. ଦେଖୁନ୍, ଏଇଟା ବି ସପ୍ଟା ଡିଜାଇନରେ ଅଛେ। ଆଉ ତାର ପ୍ରାଇସଟା? 5500। 5500 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ମାନେ ନାଇଁ ଆସବା? ଏଥି ବ୍ଲାଉଜ ପିସ୍ ନା ଆସେ। ଏଇଟା ହଉଛେ, ଆଞ୍ଚଲ ବି ପୁରା ଅଲଗା ଡିଜାଇନ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା, 5500 ଟଙ୍କାରେ। 5500ରେ। ଏଇଟା ଗୋଟେ ବେବି ପିଙ୍କରେ ଆସିଗଲା ଦେଖୁନ୍। ବେବି ପିଙ୍କରେ ଲହରୀ ସପ୍ଟା। ଲହରୀ ସପ୍ଟା। ରେଟ୍ ଶୁନଲେ ବି ଚମକି ପଡବେ ଇତାର। ଏଇଟା? ଏନ୍ତା ରେଟ୍ ଅଛେ ଯେ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା ଫାର୍ଷ୍ଟ। ଆଞ୍ଚଲ ବି କେତେ ବଢିଆ ଆଞ୍ଚଲ ଦେଖି। ଆଞ୍ଚଲଟା ଦେଖିଦଉନ୍, ତାପରେ ରେଟଟା କୁହାହେବା। ଏଇଟା ରେଟଟା କେତେ ରହୁଛେ? 7000 ଟଙ୍କା ମାତ୍ର। 7000 ଟଙ୍କାରେ। 7000 ଟଙ୍କା। 7000 ଟଙ୍କାରେ ଡବଲ ଲହରୀ ସପ୍ଟା ପ୍ଲସ୍ ଛଅ ବର୍ଡର। ଛଅ ବର୍ଡର। ଦେଖୁନ୍, ବହୁତ ବଢିଆ କଲେକ୍ସନଟେ, ପ୍ରାଇସ୍ ୱାଇଜ ତ ବହୁତ ବଢିଆ ଅଛି ଏଇଟା। ଏଇଟା ଗୋଟେ ଆସିଗଲା ଦେଖୁନ୍, ପିଙ୍କ କଲରରେ ନେ? ପିଙ୍କ କଲରରେ। ଏଇଟା ପର୍ପଲ କଲରରେ। ପର୍ପଲ କଲରରେ ଅଛି। ପର୍ପଲରେ ଡବଲ ସପ୍ଟା ଅଛି, ଦୁଇ ଲାଇନ ସପ୍ଟା ଅଲଗା ଅଲଗା ଡିଜାଇନ। ଅଲଗା ଅଲଗା ଡିଜାଇନ ଅଛି। ଆଉ ତାର ଫୁଲ ଏଇଟା ଦେଖୁନ୍, ଏଇଟା ହଉଛି ଫୁଲ ବଡିଟା ତାର। ଫାଇନ କାମ, ଟେରାକୋଟା କାମ ଅଛି, ଘର କାମ ଅଛି। ଏଇଟା ଦେଖୁନ୍ ମଜୁର। ଏଇଟା ହଉଛି ଆଞ୍ଚଲଟା ମୟୂର, ସିଙ୍ଗଲ ମୟୂରରେ ଏଇଟା ଆଞ୍ଚଲଟା ଅଛି। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ଏଇଟା ଡବଲ ସପ୍ଟା ଅଛି, ହାଫ ରାଉଣ୍ଡ ଟେରାକୋଟା ପ୍ଲସ୍ ପୁତଲି ଟେରାକୋଟାରେ ଏଇଟା ଆସି ଯାଉଛି। 7200 ଟଙ୍କା। 7200 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଆସିଗଲା ସୁମତି କଲରରେ। ସୁମତି କଲର। ସୁମତି କଲର ବହୁତ ଡବଲ କଲର ସାଇନିଂ ଅଛି। ଲହରୀ ସପ୍ଟା, ସିଙ୍ଗଲ ଲହରୀ ସପ୍ଟାରେ ଅଛି ନା? ସିଙ୍ଗଲ ଲହରୀ ସପ୍ଟାରେ ଅଛି। ଆଉ ଏଇଟା ଅଛି ନର୍ତ୍ତକୀ ମାନେ ଡାନ୍ସ କଲା ଷ୍ଟେପ ଅଛି ଦେଖୁନ୍। ଆଉ ତାର ଆଞ୍ଚଲଟା ଦେଖିଦେମା, ଏଇଟା ହଉଛି ତାର ଆଞ୍ଚଲଟା, ଡବଲ ମୟୂରରେ ଅଛି, ଝୁଣ୍ଟି କାମ ହେଇଛେ। ଆଉ ଇତାର ପ୍ରାଇସଟା କେତେ ରହୁଛେ? 7000 ଟଙ୍କା। 7000 ଟଙ୍କାରେ ଏଇଟା ଆସି ଯାଉଛି। କେତେ ବଢିଆ ଡିଜାଇନ ମାନେ ଅଛି ଦେଖୁନ୍। ସାଇନିଂ ବି ଆସୁଛି ଏଇ ଶାଢୀ ଏଇଟା। ତାର ବାଦ ଆସିଗଲା ଏଇଟା। ଏଇଟା ବି ସୁମତି କଲରରେ ନେ? ଏଇଟା ବି ସୁମତି କଲର। ଡବଲ ସପ୍ଟା ଅଛି। ଡବଲ ସପ୍ଟାରେ ଅଛି, ସୁମତି କଲରରେ ଅଛି, ଛଅ ବର୍ଡର। ଛଅ ବର୍ଡର। ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍, ହାତୀ ଡିଜାଇନରେ ଅଛି, ମୟୂର ଡିଜାଇନ, ଡବଲ ହାତୀ, ଡବଲ ମୟୂର। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲ ଡିଜାଇନଟା ଦେଖୁନ୍, ଚକ୍ର ଆଉ ଝୁଣ୍ଟି ଦୁଇଟା ଅଛି। ଦୁଇଟା ଅଛି। ଆଉ ତାର ପ୍ରାଇସଟା କେତେ ରହବା? 7500। 7500 ଟଙ୍କାରେ। 7500, ଡବଲ ସପ୍ଟା। 7500ରେ ଡବଲ ସପ୍ଟା। କଲର ମାନେ ଖାଲି ଆଜିର ଦେଖୁନ୍, କେନ୍ତା କଲର ମାନେ ଅଛି। ଦେଖୁନ୍, ଏଇଟା ସେ ଅମରି ଫୁଲ କଲର ନାଇଁ? ଅମରି ଫୁଲ କଲର ଏଇଟା। ଏଇଟା ଗୋଟେ ବହୁତ ବଢିଆ କଲେକ୍ସନଟେ ଅଛି। ଏଇଟା ହଉଛି ତାର ସିଙ୍ଗଲ ସପ୍ଟାରେ ଅଛି। ଏଇଟା ହଉଛି ଫୁଲ ବଡିଟା ଅମରି କଲର ଆଉ ରେଡ କଲର କମ୍ବିନେସନରେ। ଆଉ ଆଞ୍ଚଲଟା ସେ ତାର ଭିତରେ ପୁରା ସେମ୍ ଅଛି ନାଇଁ? ସେମ୍ ଅଛି ଆଞ୍ଚଲ। ଆଉ ଏଇଟା ହଉଛି ଫୁଲ ବଡିଟା। ଏଇ ତାର ପ୍ରାଇସଟା କେତେ ରହିବା? 7000 ଟଙ୍କା। 7000 ଟଙ୍କାରେ ଆସି ଯାଉଛି। କଲର ମାନେ ବି ତ ବହୁତ ବଢିଆ ବଢିଆ କଲର ଆସି ଯାଉଛି, ଆଉ ଡିଜାଇନ ମାନେ ବି ବହୁତ ବଢିଆ ବଢିଆ ଅଛି। ଦେଖୁନ୍, ଥରେ ପ୍ରୀତମ ସମ୍ବଲପୁରୀ ଶାଢୀ ସେଣ୍ଟର ନିକେ ଭିଜିଟ କରୁନ୍, ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ, ୟୁନିକ୍ ୟୁନିକ୍ ଡିଜାଇନର ମିଳିଯିବା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ଡବଲ ସପ୍ଟାରେ ଅଛି, ଡବଲ ବର୍ଡର। ସପ୍ଟାରେ ଅଛି। ଏଇଟା ଆଞ୍ଚଲ ବି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଦେଖିଦଉନ୍। ଆଉ ଏତାର ପ୍ରାଇସଟା କେତେ ରହୁଛି? 7200 ଟଙ୍କା ଏଇଟା ରହୁଛି। 7200 ଟଙ୍କାରେ ଏଇଟା ଆସି ଯାଉଛି। ଚାରିଟା କଲର ଅଛି। ଏଇଟା ଚାରିଟା କଲରରେ? ଏଇଟା ଚାରିଟା କଲର ଅଛି। ଏଇଟା ଗୋଟେ ଆସିଲା ଗ୍ରୀନ, ଏଇଟା ଲାଇଟ ଗ୍ରୀନ ଟିକେ ଅଛି, ଏଇଟା ପର୍ପଲ କଲରରେ ଅଛି। ଚାରିଟା କଲର ଇତାର ମିଳିଯିବା। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆଠ ଧଡ଼ିର ଅଛି। ଏଇଟା ଆଠ ଧଡ଼ିରେ ଆସିଗଲା। ଆଠ ଧଡ଼ି ଅଛି। ଦେଖୁନ୍, ଆଠ ଧଡ଼ିରେ ଦେଖୁନ୍, ଆଠ ଧଡ଼ିର ବହୁତ ବଢିଆ କଲେକ୍ସନଟେ ଏଇଟା। ନର୍ତ୍ତକୀ ଡିଜାଇନ ନେ? ନର୍ତ୍ତକୀ ଡିଜାଇନ ଅଛି। ପୁରା ଫାଇନ କାମ ହେଇଛେ ଏଇଟା ଦେଖୁନ୍। ପୁରା ସିଂହ ମାନେ ବି ଅଛନ୍। ସିଂହ ମାନେ ଅଛନ୍, ନର୍ତ୍ତକୀ ଅଛି। କେତେ ବଡି ପୁରା ପାସୁ ଜୁମ୍ କରି ଦେଖେଇ ଦଉନ୍, କେତେ କାମ ଅଛି ଆଞ୍ଚଲ ବି। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ଏଇଟା ଫାଇନ କାମ ହେଇଛେ। ବାରିକ ପୁରା କାମ ଅଛି। ଆଉ ତାର ପ୍ରାଇସଟା କେତେ ରହୁଛେ? 6500। 6500 ଟଙ୍କାରେ ଆସିଗଲା ଦେଖୁନ୍। ତାର ବାଦ ଆମେ ଦେଖିଦେମା ଏଇଟା। ଏଇଟା ଗୋଟେ ମେହେନ୍ଦି କଲରରେ ଆସିଗଲା। ମେହେନ୍ଦି କଲରରେ ଏଇଟା ଦେଖୁନ୍। ଏଟା ମେହେନ୍ଦି କଲର। ଡବଲ ବର୍ଡର ଶାଢ଼ୀ ହେ, ଲେକିନ୍ ଡବଲ ବର୍ଡର କେନ୍ତା ଖାସିୟତ ଶାଢ଼ୀ ଅଛି ଯେ ଖାଲି ଦେଖୁନ୍ ଏଇଟା। ଏଇଟା ଇ ବ୍ଲାଉଜରେ ୱାର୍କ ବି ପୁରା ଦେଇଛେ। ଏଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ପିସ୍ ୱାର୍କ ଅଛି ଏଇଟା। ଏଇଟା ହଉଛି ଆଞ୍ଚଲଟା ନା? ଛୋଟ ଛୋଟ କାମ ହେଇଛେ। ଛୋଟ ଛୋଟ କାମ ହେଇଛେ। ହଁ। ଆଉ ବ୍ଲାଉଜ ପିସ୍ ୱାର୍କ ବି ପୁରା ଏକ ନମ୍ବର। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ପୁରା ସେ ବଡି ଡିଜାଇନର ବଡି ଡିଜାଇନ ଫୁଲ ସାଙ୍ଗେ ଅଛି। ଫୁଲ ସାଙ୍ଗେ ଅଛି। 6500 ଟଙ୍କା ଏଇଟା। ଏଇଟା 6500ରେ। 6500। 6500ରେ double border plus blouse piece work ନା କେ? ହଁ। ଏଇଟା ବି ତ ବ୍ଲାଉଜ ପିସ୍ ୱାର୍କର ବହୁତ ବଢିଆ ବଢିଆ କଲେକ୍ସନ ମାନେ ଚାଲିଛେ। ଆଜିକାଲି ତ ବ୍ଲାଉଜ ପିସ୍ ୱାର୍କର ବହୁତ ବଢିଆ ଚାଲିଛେ। ଏଇଟା ଦେଖ, ବ୍ଲାଉଜ ପିସ୍ ୱାର୍କ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଡବଲ ବର୍ଡରରେ ନେ? ଡବଲ ବର୍ଡରରେ ଗମଲା ଡିଜାଇନ ଅଛି। ଗମଲା ଡିଜାଇନ ପୁରା ସେ ଅଫିସିଆଲ ପ୍ୟାଟର୍ନ ଅଛି ଦେଖୁନ୍, ଲାଇଟ କଲର ହେଇକରି। ଏଇଟା କେନ୍ସି ଅଫିସ ମାନକେ ପିନ୍ଧିକି ଯିବାର୍ ଲାଗି ବହୁତ ବଢିଆ ଅଛି ନା? ବହୁତ ବଢିଆ ଲାଗବା। ଆଉ ଏଇଟା ଆଞ୍ଚଲ ବି ଦେଖୁନ୍, ଆଞ୍ଚଲଟା ତ ପୁରା ୟୁନିକ୍ ଡିଜାଇନ ଟେ ଅଛି ଦେଖୁନ୍। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ବି ବ୍ଲାଉଜ ପିସ୍ ୱାର୍କ। ୱାଓ, ଇ ଡିଜାଇନଟା ବହୁତ ବଢିଆ ଲାଗୁଛି, ବ୍ଲାଉଜ ପିସ୍ ୱାର୍କ ର ଦେଖୁନ୍। ଆଉ ଇତାର ପ୍ରାଇସ୍ ଟା କେତେ ରହୁଛି? 6000 ଟଙ୍କା। 6000 ଟଙ୍କାରେ? 6000 ଟଙ୍କାରେ। ଆଉ ରେଟ୍ ଦେଖୁନ୍, ଶାଢୀ ଦେଖୁନ୍, ଆଉ ଜଲଦି ଜଲଦି ଆସିକରି ଘିନି ନଉନ୍। ରେଟ୍ ତ ବହୁତ ବଢିଆ ବଢିଆ ଅଛି। ବ୍ଲାଉଜ ପିସ୍ ୱାର୍କ ର ଏତେ କମ କମ ପ୍ରାଇସ୍ ରେ ମିଳିଯିବା, ବିଶ୍ୱାସ ବି ନାଇଁ ଲାଗବାର। ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା ଘର ଡିଜାଇନ, ଏଇଟା ପୁରା ୟୁନିକ୍ ଡିଜାଇନ ଅଛି ଦେଖୁନ୍। ନୂଆ କଲର ଟେ ବି। ଏଇ ଡିଜାଇନଟା ତ କାହିଁ ନା ଦେଖିଥିବେ। ସବୁବେଳେ ନୂଆ ନୂଆ କଲର ଆନଲେ ନୂଆ ନୂଆ ଡିଜାଇନ ଦେଖାସୁଁ ଏଇଟା। ହଁ, ହଁ। ଦେଖୁନ୍, ଆଞ୍ଚଲ ବି ତାର କେତେ ଏଇଟା ହଉଛି ଆଞ୍ଚଲଟା ଫୁଲ ଡିଜାଇନ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, କେନ୍ତା ଫାଇନ ୱାର୍କ ହେଇଛେ ଦେଖୁନ୍। ଏଇଟା ଘର ଡିଜାଇନ, ଟେରାକୋଟା ଡିଜାଇନ ଅଛେ, ଆଉ ଉପରେ ପଦମ ଫୁଲ ଅଛେ। ଏଇଟା ବି 6000 ଡବଲ ମୟୂର। 6000 ଟଙ୍କାରେ ଏଇଟା। 6000 ଟଙ୍କା। ଏଇଟା 3D colour, double border ଦେଖାମା ଏଇଟା। 3D colour ସବୁ। ଏଇଟା 3D colour ରେ ଆସିଗଲା ନାଇଁ? ଦେଖୁନ୍, ଡବଲ ବର୍ଡର ରେ ଇ କଲେକ୍ସନ ମାନେ ଏଇଟା ବି ଚାଲିଛେ ବହୁତ ଆଜିକାଲି। ଡବଲ ବର୍ଡର ତ ଆମର ସାଙ୍ଗେ ବହୁତ ଶହ ଶହ ପିସ୍ ବାହାରବା। ହଁ। ଲେକିନ୍ ଯେନ୍ଟା ନୂଆ ଆନସୁ ହେଟା ଦେଖେଇ ଦେସୁ ଆମେ। ଏଇଟା ହଉଛି ଆଞ୍ଚଲଟା। ଏଇଟା ଆଉ ବଡିଟା ଦେଖି ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ବେବି ପିଙ୍କ, ରାମା ଗ୍ରୀନ ଆଉ ବ୍ଲୁ କଲର କମ୍ବିନେସନ ରେ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 6000 ଟଙ୍କା। 6000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ଏଇଟା ପୁରା ନୂଆ ପ୍ୟାଟର୍ନ, ନୂଆ କଲର। ରାମା ଗ୍ରୀନ ରେ ଆସିଗଲା। ରାମା ଗ୍ରୀନ ରେ। ହଁ। ଆଉ ଛୋଟ ଛୋଟ କାମ ହେଇଛେ ଦେଖୁନ୍। ଫୁଲ ଅଛି ରେ, ଛୋଟ ଛୋଟ ଫୁଲ ଅଛି। ଦେଖୁନ୍, କାମ ଦେଖୁନ୍, କେତେ ଫାଇନ ଫାଇନ ୱାର୍କ ରେ ଅଛି। ଏଇଟା ହଉଛି ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 6000। ଏଇଟା 6000 ଟଙ୍କାରେ। ଏଇଟା ବି 6000। ଦେଖୁନ୍, ଏଇଟା ବି 6000 ଟଙ୍କାରେ ଆସି ଯାଉଛି। ଆଉ ପିଙ୍କ କଲର ଡିମାଣ୍ଡ କରସନ୍, ପିଙ୍କ କଲର ଗୋଟେ। ବେବି ପିଙ୍କ ରେ ଆସିଗଲା। ଦେଖୁନ୍, ଡବଲ ମୟୂରରେ ଅଛି, ଡବଲ ମୟୂରରେ ଅଛି, ହରିଣ, ଡବଲ ହରିଣ ବର୍ଡର ମଝି ଅଛି। ଏଇଟା ହଉଛି ଆଞ୍ଚଲଟା ତାର। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 6000। ଏଇଟା 6000 ଟଙ୍କାରେ। 6000 ଟଙ୍କା। ଦେଖୁନ୍, ଏଇଟା ଆସିଗଲା 6000 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଅରେଞ୍ଜ କଲର ରେ ଅଛି ନା? Orange colour. Orange colour ରେ ଅଛି, ଏଇଟା ଶଙ୍ଖ ଡିଜାଇନ। ଭାୟୋଲେଟ କଲର ବର୍ଡର ଅଛି। ଆଉ ଏଇଟା ଅଛି ବ୍ଲୁ କଲର ର, ଡିପ୍ ବ୍ଲୁ ରେ ଅଛି। ଡିପ୍ ବ୍ଲୁ ରେ ଅଛି। ଡିପ୍ ବ୍ଲୁ ରେ ବର୍ଡର ଟା ଅଛି ଦେଖୁନ୍। ଆଞ୍ଚଲ ବି ଦେଖୁନ୍ କେତେ ବଢିଆ ଆଞ୍ଚଲ। ଆଞ୍ଚଲଟା ଦେଖୁନ୍, ଆଞ୍ଚଲ ଡିଜାଇନ ବି ବହୁତ ସୁନ୍ଦର ଲାଗବା ଏଇଟା। ଆଉ ଏତାର ଫୁଲ ବଡିଟା ଟିକେ ଦେଖିଦେମା। ପୁରା ଏଇଟା ଡବଲ ବର୍ଡର ର ଡିଜାଇନର କଲେକ୍ସନ ଟି ଆସିଗଲା ଦେଖୁନ୍। ଆଉ ଏତାର ପ୍ରାଇସ୍ ଟା କେତେ ରହୁଛି? 6000 ଟଙ୍କା। 6000 ଟଙ୍କାରେ ଏଇଟା ଆସି ଯାଉଛି। ଛଅ ବର୍ଡର ର। ଛଅ ବର୍ଡର। ନୂଆ ନୂଆ କଲେକ୍ସନ ହେ। 3D pattern ରେ ନା? 3D pattern, colour କେନ୍ତା ପାଟ ବାକି ସାଇନିଂ ଆଉଛେ ଦେଖୁନ୍। ଆଉ ଏତାର କଲର ଅପସନ ବି ମିଲି ଯାସି ନା? ହଁ, ଏତାର କଲର ଅପସନ ମିଲି ଯାସି। ହଁ। ଇ ସେ କଟନ ପାଟ ବାକି ଲାଗୁଛେ ଦେଖୁନ୍। ସାଇନିଂ ଏନ୍ତା ଆଉଛେ। ସାଇନିଂ ପୁରା। ଆଞ୍ଚଲ ବି ପୁରା ନୂଆ ଆଞ୍ଚଲ ଅଛି। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 6500। 6500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, କଲର ଅପସନ ରେ ଅଛି। କଲର ଅପସନ ରେ ଆସି ଯାଉଛେ ଦେଖୁନ୍। ତାର 3D pattern ଅଛି, ଡିଜାଇନ ଟା ଟିକେ ଚେଞ୍ଜ ଅଛି ନା? ଟିକେ ଚେଞ୍ଜ ଅଛି। ସେଠି ଗୋଲ୍ଡ ରେ ମଜୁର ଦେଇଛେ। ହଁ। ଏଠି ମଜୁର ନାଇଁ ଦେଇ, ଏଇଟା ଶ୍ରୀ ଯନ୍ତ୍ର କାମ ହେଇଛେ। ଝୁଟି କାମ, ଶ୍ରୀ ଯନ୍ତ୍ର ଟାଇପ ର ଦେଇଛେ ଡିଜାଇନ ଟା। ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଆଉ ତାର ପ୍ରାଇସ୍ ଟା ସେମ୍ ରହୁଛେ? 6500। 6500 ଟଙ୍କାରେ ଏଇଟା ଆସି ଯାଉଛେ। କଲର ମାନେ ପୁରା ଖାଲି ଦେଖୁଥାଉନ୍ କେନ୍ତା କଲର ମାନେ ଅଛି ଯେ। ଏଇଟା ଅଛି ଲାଇଟ କଲର ଅଛି, ରାମା ଗ୍ରୀନ ଅଛି ଆଉ ବ୍ଲାକ୍ କଲର କମ୍ବିନେସନ ରେ। ଆଉ ତାର ପ୍ରାଇସ୍ ଟା କେତେ ଆସବା? ଏଇଟା ବି 6500। ଏଇଟା ବି 6500। ଆଞ୍ଚଲ ବି ଅଛି, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଆଞ୍ଚଲ ବି ବହୁତ ବଢିଆ ଅଛି ଦେଖୁନ୍। 6500 ଟଙ୍କାରେ ଏଇ ଶାଢୀଟା ଆପଣମାନଙ୍କୁ ମିଳିଯିବା। ଉପରେ ଲହରୀ ଡିଜାଇନ ଅଛି। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଇ କଲର ବି ବହୁତ ବଢିଆ ଲାଗୁଛେ, ଡିଜାଇନ ବି ବହୁତ ବଢିଆ ଅଛି ଦେଖୁନ୍। ଏଇଟା ହଉଛି ତାର ଫୁଲ ବଡିଟା, ତାର ଆଞ୍ଚଲ ଟିକେ ଦେଖିଦେମା ଫାର୍ଷ୍ଟ। ଆଞ୍ଚଲ ବହୁତ ବଢିଆ ଆଞ୍ଚଲ ଦେଇଛେ। ଏଇଟା ସେ ଶଙ୍ଖ ଫୁକଲା ଡିଜାଇନ ଅଛି ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା, ଲାଇଟ କଲର ରେ ଅଛି ଦେଖୁନ୍, ସିମେଣ୍ଟ କଲର ରେ ତିନି ଧାଡି ସପ୍ଟା ଅଛି। ଆଉ ତାର ପ୍ରାଇସ୍ ଟା କେତେ ଅଛି? 7500। 7500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଷ୍ଟାର ସପ୍ଟା। ଏଇଟା ଷ୍ଟାର। ସେ ଗୋଲ ଗୋଲ ସପ୍ଟା ଅଛି, ଆଉ ମଝିରେ ଷ୍ଟାର ସପ୍ଟା ଅଛି। ଏଇଟା ତିନି ଲାଇନ ସପ୍ଟା ଅଛି ନା? ତିନି ଲାଇନ ସପ୍ଟା ଅଛି। ଆଉ ଏଇଟା 3D pattern ରେ ଅଛି। 3D pattern ରେ ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲ ବି ଦେଖୁନ୍, ଡବଲ କଲର ପୁରା ସାଇନିଂ। ଶଙ୍ଖ ଡିଜାଇନ ରେ ଅଛି ପୁରା। ଶଙ୍ଖ ଡିଜାଇନ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 9500। ଏଇଟା 9500 ରେ। 9500। ଦେଖୁନ୍, 9500 ଟଙ୍କାରେ ଏଇଟା ଆସି ଯାଉଛି। ତାପରେ ଆମେ ଥାନ ଟିକେ ଦେଖିଦେମା। ଥାନ ଶାଢୀ ଗୁଡ଼ା ଦେଖିଦେମା ନା? ହଁ। ଦେଖୁନ୍, ଥାନ ଶାଢୀର କଲେକ୍ସନ ଗୁଡ଼ା ଦେଖିଦେମା। ଏଇଟା ଅଛି ସ୍ୱସ୍ତିକ ଡିଜାଇନ ରେ। ସ୍ୱସ୍ତିକ ଡିଜାଇନ ରେ ଅଛି। ଯେନ୍ଟା ନୂଆ ଥାନ ଆସି ଆମେ ଦେଖାସୁଁ ହେଟା। ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା 3200। ଏଇଟା 3200 ଟଙ୍କା। 3200 ଟଙ୍କାରେ ଅଛି, ବ୍ଲାଉଜ ପିସ୍ ବି ଅଛି। ସେମ୍ ଅଛି ପୁରା। ମ୍ୟାଚିଂ ଅଛି ପୁରା ସବୁ। 3200 ଟଙ୍କାରେ ଏଇଟା ଆସି ଯାଉଛି। ଆପଣମାନଙ୍କୁ ଆଜିର କଲେକ୍ସନ କେନ୍ତା ଲାଗୁଛି ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆଉ ଶାଢୀ ମାନେ ଭଲ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଏଇଟା ବି ଥାନ ଶାଢୀ ହେ, 3D pattern ରେ। ଶାଢୀ ହେ, ସେ ବଡ ଶାଢୀ ଭାଇ ପୁରା ଡିଜାଇନ ଦେଇଛି। ଏଇଟା ହଉଛି ତାର ଆଞ୍ଚଲ। ହଁ, ସେ ଡବଲ ବର୍ଡର ମିତାଲ ଅଛି ନେ? ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛେ? 4000 ଟଙ୍କା। 4000 ଟଙ୍କାରେ ଆସିଯାଉଛି। କାମ ବି ତ ପୁରା ଫାଇନ ଫାଇନ ଅଛି। ଏଇଟା ଗୋଟେ ଦେଖୁନ୍, ବୟତ ଥାନ ଅଛି। ଏଇଟା ବୋଇତ ଥାନରେ ଆସିଗଲା। ବୟତରେ ଥାନ ଆସିଗଲା। ଏଇଟା ଦେଖୁନ୍, ଏଇଟା ସେ ବଡ ଶାଢୀ ମିତାଲ ପୁରା ଡିଜାଇନ ଅଛି। ହାଇ ପ୍ରାଇସ୍ ର ଶାଢୀ ମିତାଲ ଡିଜାଇନ ଅଛି। ଦେଖୁନ୍, ଏଇଟା ହଉଛେ ପରଭା ଡିଜାଇନ ଟେରାକୋଟା ଅଛି, ପ୍ଲସ୍ ଏଇଟା ବୋଇତ ଡିଜାଇନ ଅଛି। ଏଇଟା ହଉଛେ ତାର ଆଞ୍ଚଲଟା, ଦେଖିଦଉନ୍। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 2800। 2800 ଟଙ୍କାରେ। 2800। ଦେଖୁନ୍, କେତେ କମ ପ୍ରାଇସ୍ ରେ କେନ୍ତା ବଢିଆ କଲେକ୍ସନ ଟେ ଆସି ଯାଇଛେ। ଏଇଟା ବି ଗୋଟେ ମେହେନ୍ଦି କଲର ନୂଆ ଥାନ ଆଇଛେ ଦେଖୁନ୍। ଏଇଟା ମେହେନ୍ଦି କଲର ରେ ଅଛି ଦେଖୁନ୍। ଡିଜାଇନ ମାନେ ଖାଲି ଦେଖୁନ୍ କେନ୍ତା ଅଛି ଯେ। ଏଇଟା ଦେଖୁନ୍ ଥାନ ଶାଢୀ, ଏଇଟା ବ୍ଲାକ୍ କଲର ସାଙ୍ଗେ ଏଇଟା ମେହେନ୍ଦି କଲର କମ୍ବିନେସନ ଅଛି। ଆଉ ଏଇଟା ହଉଛେ ତାର ଆଞ୍ଚଲଟା, ଦେଖିଦଉନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛେ? 3400 ଟଙ୍କା। 3400 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଲାଇଟ୍ କଲର ଉପରେ। ଏଇଟା ହେଇ ଟାଇପ ରେ ଅଛି, ଖାଲି କଲର ଅଲଗା ଅଛି ନା? କଲର ଅଲଗା ଅଛି। ଏତାର ଆଞ୍ଚଲ ବି ଟିକେ ଅଲଗା ଅଛି। ଏଇଟା ଡିଜାଇନ ଟା ସମାନ ଅଛି, ବଡି ଡିଜାଇନ ଟା। ବଡି ଡିଜାଇନ ସମାନ ହେ। ଆଞ୍ଚଲ ଡିଜାଇନ ଟା ଟିକେ ଅଲଗା ଅଛି ଦେଖୁନ୍। ନାହେଲେ ବଡିଟା ପୁରା ସମାନ ଅଛି ଆଉ କଲରଟା ପ୍ରାଇସ୍ ହେ, 3400 ଟଙ୍କା ପଡବା। ଏଇଟା 3400 ଟଙ୍କାରେ ଆସି ଯାଉଛେ। ଦେଖୁନ୍, ବିଲେଇ ଥାନ ଦେଖାମା। ଏଇଟା ବିଲେଇ ଥାନ। ଏଇଟା ବି ବହୁତ ଚାଲସି ନା ବିଲେଇ ଥାନଟା? ବିଲେଇ ଥାନ ବହୁତ ଚାଲସି। ହଁ। ଦେଖୁନ୍, ଏଇଟା ବିଲେଇ ଥାନ ଆସିଗଲା, ଏଇଟା ବି ବହୁତ ଚାଲସି। ଆଉ ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଆଉ ଏଇଟା ହଉଛେ ଆଞ୍ଚଲଟା, ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 2800 ଟଙ୍କା। 2800 ଟଙ୍କାରେ ଏଇଟା ଆସି ଯାଉଛେ। ଏଟାର କଲର ଅପସନ ଅଛି, maroon colour, maroon. Colour option ରେ ଆସି ଯାଉଛେ ତାର। ଦେଖୁନ୍, ବିଲେଇ ଥାନର ଏଇଟା କଲର ଅପସନ ରେ ଆସି ଯାଉଛେ, ମେରୁନ କଲର ଆଉ ବ୍ଲାକ୍ କଲର କମ୍ବିନେସନ ରେ ଅଛି। ଏବେ ଆମେ ପାଟ କଲେକ୍ସନ ଦେଖିଦେମା ଗୁଡ଼ା ତ। ମିକ୍ସ ପାଟର ଏଟା ଷ୍ଟାର୍ଟ ହେବା। ଏଟା ବ୍ଲାକ୍ ସାଙ୍ଗେ ଅଛି ମେହେନ୍ଦି କଲର। ମେହେନ୍ଦି କଲର। ବ୍ଲାକ୍ ସାଙ୍ଗେ ମେହେନ୍ଦି କଲର କମ୍ବିନେସନ ଅଛି ଦେଖୁନ୍। ବ୍ଲାକ୍ ମେହେନ୍ଦି ନାଇଁ, ବ୍ଲାକ୍ ଏଇଟା ଆମର ଇ ଶୁଆ କଲର ଅଛି। ଓହୋ, ଏଇଟା ଅଛି ପ୍ୟାରଟ ଗ୍ରୀନ ରେ। ପ୍ୟାରଟ ଗ୍ରୀନ ରେ ଅଛି। ଏଇଟା ହଉଛି ତାର ଆଞ୍ଚଲଟା, ଦେଖିଦଉନ୍। ଆଞ୍ଚଲ ଦେଖୁନ୍। ଝୁଟି ଡିଜାଇନ ର ଆଞ୍ଚଲ ଅଛି ନା? ଏ ଆଞ୍ଚଲ ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଚଢ଼େଇ ମାନେ ଅଛି, ଟେରାକୋଟା ମାନେ ଅଛି। ଏଇଟା ପ୍ରାଇସ୍ ଟା କେତେ ରହୁଛି ତ? 8500। 8500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ସେ ପେରେ ପେରେ ଡିଜାଇନ ଟାଇପ ଅଛି ନା? ପେରେ ଡିଜାଇନ ଅଛି, ପୁରା ରଙ୍ଗୋଲି। ହଁ। ତାର ଆଞ୍ଚଲ ବି ପୁରା ଏକ ନମ୍ବର ଆଞ୍ଚଲଟେ ଅଛି। ଏଇଟା ତ ପୁରା ଅରିଜିନାଲ ପାଟ ମିତାଲ ପୁରା ଲାଗୁଛି ଦେଖୁନ୍। ପୁରା ଅରିଜିନାଲ ପାଟ ହିଁ ବଲବି, ଲେକିନ ମିକ୍ସ ହେ। ଏଇଟା କିଏ ଦେଖିଲେ ଜାନି ନାଇଁ ପାରନ୍ ଅରିଜିନାଲ କି ମିକ୍ସ ବୋଲି। ହଁ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛି? 8500। 8500 ଟଙ୍କାରେ ଆସି ଯାଉଛି। ତାପରେ ଏଇଟା ପାଟଲି ପାଟ ଯୁଡ଼େ ଦେଖାମା, ଆମର ତ ଭରିଛେ ପାଟ ଶାଢୀ ବହୁତ ଭରିଛେ। ଏଇଟା ପାଟଲି ପାଟ। ଏଇଟା ପାଟଲି ପାଟ ହେ। ଏଇଟା ଦେଖୁନ୍, ଏଇଟା ହଉଛି ଏଇଟା ପାଟଲି ହେ। ଏଇଟା କୁଚରେ ପଡବା ନା କି? ହଁ, ଏଇଟା କୁଚରେ ପଡବା। ଏଇଟା କୁଚରେ ପଡବା। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍। ଆଉ ଇ ସ୍କାଏ କଲରଟା ଏଇଟା ପଡବା, କପର ସଲଫେଟ ଟା ଏଇଟା ବଡିରେ ପଡବା। ବଡି ହେ। ମାତ୍ର 3500 ଟଙ୍କା ଅଛି ଏଇଟା। ଏଇଟା 3500 ଟଙ୍କାରେ। 3500 ଟଙ୍କାରେ ଏଇଟା। ବେଲେ ଏଇନୁ 3500 ଟଙ୍କାରୁ ଷ୍ଟାର୍ଟ ହେଇଯାଉଛି ପାଟ। ଷ୍ଟାର୍ଟ, ହଁ, ଏଇଟା 3500 ରୁ ଆରମ୍ଭ ଏଇଟା ଷ୍ଟାର୍ଟ। ଏଇଟା ମେହେନ୍ଦି କଲର ଅଛି ଦେଖୁନ୍। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛି। ଏଇଟା ବି ମିକ୍ସ ହେ। ଏଇଟା ବି ମିକ୍ସ ହେ। ବାକି ତ ପୁରା ଅରିଜିନାଲ ମିତାଲ ଲାଗୁଛି। ଏଇଟା ବି ପାଟଲି ହେ ନା? ହଁ। ଏଇଟା କାଲି ଜଣେ ଯାଇଥିଲା, ପୁରା ଅରିଜିନାଲ ବୋଲୁଥିଲା ଜି। ଏଇଟା ଦେଖିଲେ କି? ହଁ। ହଁ। ଆଉ ଫୁଲ ବଡିଟା ଟିକେ ଦେଖମା ଏତାର। ଆଉ ଏତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 4200 ରହୁଛେ। 4200 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। କଲେକ୍ସନ ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ। ଏଇଟା ଫେର୍ ଅରିଜିନାଲ ପାଟ ଦେଖାମା। ତାରପରେ ଦେଖମା ଅରିଜିନାଲ ପାଟ। ଏଇଟା ଅଛି ବ୍ଲାକ୍ ରେ, ଏଇଟା ପ୍ୟାରଟ ଗ୍ରୀନ ଅଛି ନା? ପ୍ୟାରଟ ଗ୍ରୀନ ଅଛି। ଛୋଟ ଛୋଟ ଫୁଲ ପଡିଛେ ଦେଖୁନ୍ ଫୁଲ ବଡିରେ। ଏଇଟା ଗୋଟେ ବି ପିନ୍ଧଲେ ବହୁତ ବଢିଆ ଲାଗବା। ଆଞ୍ଚଲ ବି ଦେଖୁନ୍ କେନ୍ତା ଲାଗୁଛେ। ଆଞ୍ଚଲ ତ ସାଇନିଂ ବହୁତ ବଢିଆ ଆସୁଛି ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 14,000। ଏଇଟା 14,000 ଟଙ୍କା। 14,000 ଟଙ୍କା। ଦେଖୁନ୍, ଏଇଟା 14,000 ଟଙ୍କାରେ ଆସି ଯାଉଛି। କଲର ମାନେ ଖାଲି ଦେଖୁନ୍ କେନ୍ତା କଲର। ଏଇଟା ତ ସେ ଟିସୁ ପାଟ ମିତାଲ ସାଇନିଂ ଆସୁଛି ନା? ସାଇନିଂ ଆସୁଛି। ଦେଖୁନ୍, ସାଇନିଂ ପୁରା ଏନ୍ତା ଆସୁଛି, ପୁରା ଟିସୁ ପାଟ ବଲବେ। ଏ ଛୋଟ ଛୋଟ କାମ ହେଇଛେ, ଛୋଟ ଛୋଟ ଟେରାକୋଟାରେ ଅଛି ଏଇଟା। ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ବି ତ ପୁରା ହେନ୍ତା ସାଇନିଂ ଆସୁଛି, ଝୁଟି ଡିଜାଇନ ରେ ଅଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 14,500। 14,500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ବି ଅରିଜିନାଲ ପାଟ। ଏଇଟା ବି ଅରିଜିନାଲ ପାଟ। ପାଟ ବହୁତଟି ଅଛି, ଆମେ ଯେନ୍ଟା ନୂଆ ଟିକେ ଆଣିଛୁ, ହେଟା ଟିକେ ଦେଖେଇ ଦଉଛୁ। ସବୁ ନୂଆ ନୂଆ ଡିଜାଇନ ଦେଖୁଛୁ ନା? ନୂଆ ନୂଆ ଡିଜାଇନ ଦେଖେଇ ଦଉଛୁ। ଆଉ ତାର ଆଞ୍ଚଲ ଟିକେ ଦେଖମା, ବ୍ଲୁ କଲର ରେ। ପୁରା କେତେ ସାଇନିଂ ଆଞ୍ଚଲ ଅଛି। ଚମକି ଯାଉଛି ପୁରା ଶାଢୀଟା ନା। ଏତେ ବଢିଆ ସାଇନିଂ ଆସୁଛି। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର କେତେ ଟଙ୍କା ପଡୁଛି ଏଇଟା? ଏଇଟା ବି 14,500 ପଡୁଛି। ଏଇଟା 14,500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବରାତି ଡିଜାଇନ ରେ ଅଛି। ହଁ, ଏଇଟା ବରାତି ଡିଜାଇନ ରେ ଅଛି। ବରାତି ଡିଜାଇନ ରେ ଏଇଟା ଗୋଟେ ଆସିଗଲା ଅରିଜିନାଲ ପାଟଟେ ଦେଖୁନ୍। ଏଇଟା ଅଛି ରାଉଣ୍ଡ ଟେରାକୋଟା ଅଛି, ହାତୀ ଡିଜାଇନ ଅଛି ଦେଖୁନ୍, ପୁରା ଫୁଲ ବରାତି ଡିଜାଇନ ରେ। କ୍ଲିୟର କାମ ଅଛି, ଏଇଟା ବ୍ଲାଉଜ ପିସ୍ ୱାର୍କ ବି ଅଛି। ଏଇଟା କପର ସଲଫେଟ ରେ ଆଞ୍ଚଲଟା ଦେଇଛେ। ଆଞ୍ଚଲ ଦେଇଛେ। ଏଇଟା ବ୍ଲାଉଜ ପିସ୍ ୱାର୍କ ଆସିଗଲା ଦେଖୁନ୍, ଅରିଜିନାଲ ପାଟରେ ବ୍ଲାଉଜ ପିସ୍ ୱାର୍କ, ବହୁତ ବଢିଆ କଲେକ୍ସନ ଟେ ଏଇଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 17,500 ରହୁଛେ। 17,500 ଟଙ୍କାରେ। 17,500। ଦେଖୁନ୍, 17,500 ଟଙ୍କାରେ ଆସିଯାଉଛେ। ଇଟା ତ ମ୍ୟାରେଜ ସିଜନ ଚାଲିଛେ, ଦେଖୁନ୍, ଆସୁନ୍ ଥରେ ପ୍ରୀତମ ସମ୍ବଲପୁରୀ ଶାଢ଼ୀ ଭିଡିଓ ଦେଖେଇ ଦଉନ୍, କେତେ କ୍ଲିୟର କାମ ହେଇଛେ ଯେ ଖାଲି ଦେଖେଇ ଦଉନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, କପର ସଲଫେଟ ରେ ଅଛେ ଏଇଟା ବି। ଏଇଟା ବର୍ଫି ଡିଜାଇନ ଭିତରେ ଛୋଟ ଛୋଟ କାମ ହେଇଛେ। ଏଇଟା ବି ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର, ଝୁଣ୍ଟି ଡିଜାଇନ ରେ ଅଛେ। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ଫୁଲ ବଡି ସାଇଡ ଟା। ଏଇଟାର ପ୍ରାଇସ୍ ଟା କେତେ ରହବା? ଏଇଟା 14,500 ଅଛେ। ଏଇଟା ବି 14,500 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା ଏଇଟା। ଫୁଲ ଟିସୁ ଦେଖାମା। ଫୁଲ ଟିସୁରେ। ଫୁଲ ଟିସୁ। ଦେଖୁନ୍, ଫୁଲ ଟିସୁରେ ଆସିଗଲା ଏଇଟା। ଏଇଟା ଥମ୍ବନେଲ ର ଶାଢ଼ୀ ନା? ହଁ। ଏଇଟା ଆସିଗଲା ଥମ୍ବନେଲ ର ଶାଢ଼ୀଟା। ଦେଖୁନ୍, ଏଇଟା ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ରାଉଣ୍ଡ ଟେରାକୋଟା ଅଛେ, ଏଇଟା ବି ବରାତି ଡିଜାଇନ ଟାଇପ ଅଛେ, ନାଇଁ କି? ଡିଜାଇନ ଅଛେ। ଆଞ୍ଚଲ ଦେଖୁନ୍, କେତେ ବଢିଆ ଆଞ୍ଚଲ ଦେଇଛେ। ଏଇଟା ପୁରା ସବୁ ହାତର ଡିଜାଇନ ମାନେ, ହାତ ଡିଜାଇନ ମାନେ। ହାତ ଡିଜାଇନ ରେ ଏଇଟା ଝୁଟି କାମ ହେଇଛେ। ଝୁଟି କାମ, ହଁ। ଆଉ ହାତରେ ପଦମ ଫୁଲ ଏନ୍ତା କରି ଧରିଛନ୍ ଏଇଟା। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? ଏଇଟା 25,500। 25,500 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖିଦେମା ଆମେ, ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଫୁଲ ଟିସୁ ହେ। ଏଇଟା ବି ଫୁଲ ଟିସୁ। ଫୁଲ ଟିସୁରେ ଆସିଗଲା। ଇ କଲରଟା ବହୁତ ବଢିଆ ଲାଗୁଛେ ଦେଖୁନ୍। ତାର ଆଞ୍ଚଲ ବି ସବୁ। ଏଇଟା ପାର୍ଟି ୱେର ଶାଢ଼ୀ ମାନେ ନା? ପାର୍ଟି ୱେର ଶାଢ଼ୀ ମାନେ। ଏଇଟା ଦେଖୁନ୍, ଏଇଟା ମ୍ୟାରେଜ ଫଙ୍କସନ ମାନକେ ବହୁତ ବଢିଆ ଲାଗବା ପିନ୍ଧଲେ। ଦେଖୁନ୍, କେନ୍ତା ଆଞ୍ଚଲ ଦେଇଛେ ଯେ। ୱାଓ, ଆଞ୍ଚଲ ଡିଜାଇନଟା ଦେଖୁନ୍, କଲର ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ। କଫି କଲର ଏଇଟା ଆଞ୍ଚଲ ହେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 25,000 ରହୁଛେ। 25,000 ଟଙ୍କା। କାମ ବି ତ ପୁରା ଫାଇନ ଫାଇନ ଅଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଇଟା ଗୋଟେ ଆସିଗଲା। ମେହେନ୍ଦି କଲର ର। ଏଇଟା ମେହେନ୍ଦି କଲର ରେ, ଫୁଲ ଟିସୁ ନା? ଫୁଲ ଟିସୁ। ମେହେନ୍ଦି କଲର ରେ ଆସିଗଲା। ମେହେନ୍ଦିରେ ଏଇଟା ଅରେଞ୍ଜ କଲର। ଅରେଞ୍ଜ। ଏଇଟା ହଉଛେ ଫୁଲ ବଡିଟା, ଏତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛେ ଆଞ୍ଚଲ ଡିଜାଇନଟା, ଦେଖୁନ୍ କେନ୍ତା ବଢିଆ ସାଇନିଂ ଆସୁଛେ ଯେ। ଆଉ ଏତାର ପ୍ରାଇସ୍ ଟା କେତେ ରହେବା? ଏଇଟା 25,500। ଏଇଟା 25,500 ଟଙ୍କାରେ ଆସି ଯାଉଛେ। ସାଇନିଂ ମାନେ ତ ବହୁତ ବଢିଆ ବଢିଆ ଆସୁଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଲାଇଟ କଲର ରେ ଆସିଗଲା ନା? ଲାଇଟ କଲର ଏଇଟା ଆସିଗଲା। ଲାଇଟ କଲର ଏଇଟା ପୁରା। ଏ ଶାଢ଼ୀ ଯେତ୍କି ପିସ୍ ଆନଲେ ବି ଆମର ନାଇଁ ପୁରବାର ଏଇଟା। ଏ କଲରଟା, ଏଇଟା ସବେ ମାଗୁଛନ୍ ଏଇଟା। ଏଇଟା? ଏଇଟା କୋଣାର୍କ ଅଛେ ଆଉ ଏଇଟା ନର୍ତ୍ତକୀ ଉପରେ ନାଚୁଛନ୍ ଏଇଟା। ଏଇଟା ସବୁବେଲେ ଷ୍ଟକ୍ ଆଉଟ ହେଇଯାଉଛେ। ହଁ, ଷ୍ଟକ୍ ଆଉଟ ହେଇଯାଉଛେ। ଆଞ୍ଚଲ ବି ଦେଖୁନ୍, ଏଇଟା ମୟୂର ଆଞ୍ଚଲ ଅଛେ। ଆଞ୍ଚଲ ଦେଖୁନ୍, ଫୁଲ ପୁରା ଏଇଟା ବଡ ମୟୂର ଡିଜାଇନ ରେ ଅଛେ ଦେଖୁନ୍। ଆଉ ଏଇଟା ହଉଛେ ତାର ଫୁଲ ବଡିଟା ଦେଖିଦଉନ୍। ନର୍ତ୍ତକୀ ମାନେ, ଏଇଟା କୋଣାର୍କ ଚକ୍ର ଉପରେ ନର୍ତ୍ତକୀ ମାନେ ଡାନ୍ସ କଲା ଷ୍ଟେପ୍ ଅଛେ। ଆଉ ତାର କେତେ ଟଙ୍କା ପଡୁଛେ ଏଇଟା? ଏଇଟା 25,700 ପଡୁଛେ। 25,700 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା, ଇ କଲରଟା ବହୁତ ଚାଲସି ନାଇଁ କେଁ? ଟିସୁ ଉପରେ ବହୁତ ଚାଲସି। ଏଇଟା ଗୋଟେ ସେ ବିହାଘରିଆ ପୁରା ସେ ବରା ଯେ ଦୁଲହନ ଶାଢ଼ୀ କଲର ଏଇଟା। ଦୁଲହନ କଲେକ୍ସନ। ହଁ, ଏଇଟା। ଏଇଟା ହଉଛେ ଆଞ୍ଚଲଟା, ଝୁଣ୍ଟି ଡିଜାଇନ ରେ ଅଛି, ଫୁଲ ଝୁଣ୍ଟିରେ। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 26,500। 26,500 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍, ଏଇଟା ଡବଲ ସପ୍ଟାରେ ଅଛି ନା? ଏଇଟା ବି ଥମ୍ବନେଲ ର ଶାଢ଼ୀ। ହଁ, ଏଇଟା ଥମ୍ବନେଲ ଶାଢ଼ୀ। ଏଇଟା ବି ଥମ୍ବନେଲ ର ଶାଢ଼ୀ ଆସିଗଲା। ଏଇଟା ସମ୍ବଲପୁରୀ ଶାଢ଼ୀ ହେ। ସମ୍ବଲପୁରୀ ଶାଢ଼ୀ ହେ। ଏଇଟା ହଉଛେ ଦେଖୁନ୍ ତାର ଆଞ୍ଚଲଟା। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 8,500। 8,500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ସେ ଫୁଟିଆ, ଏଇଟା ଏକ ଫୁଟିଆ ବର୍ଡର। ଏକ ଫୁଟିଆ ବର୍ଡର ଅଛି। ଏଇଟା ତ ବି ଚଲୁଛେ ନା ଆଜିକାଲି? ଚଲୁଛେ। ଟ୍ରେଣ୍ଡ କରୁଛେ ଏଇ ଶାଢ଼ୀଟା ବି। ଏଇଟା ହଉଛେ ଆଞ୍ଚଲଟା, ବୋଇତ ଡିଜାଇନ ରେ ଅଛି। ହଁ। ଆଉ ଫୁଲ ବଡି ଟିକେ ଦେଖିଦେମା ଆଉ ଥରେ। ଏ ଦେଖୁନ୍, ଏଇଟା ଅଛି ବୀଣା ଉପରେ ମୟୂର ମାନେ ବସଲା ଡିଜାଇନ ଅଛି, ଆଉ ଯୋଡ଼ି ଶଙ୍ଖରେ ଅଛି। ଆଉ ତାର ପ୍ରାଇସ୍ ଟା କେତେ ପଡବା? 7,200। 7,200 ଟଙ୍କାରେ ଏଇଟା ଆସି ଯାଉଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୟ ମା ସମଲେଇ।